อม่าเองโลกาบาลีสอม่าลูกเชียงพิซิลีดีทับยาลีดีมีกงเวสุดาทีกาเพเพย์สมมติได้ทับยาสาชีเลยอม่าวาดนาปาระอัลลูลีเชียงว่าพิซิลีดีลีกว่าอัลลูลมุบินยาพิซิลีดีใจเด็ดเดอันเต็มพิซิลีดีใจเด็ดเดสว่าตะคู่ว่าเราจับไปเด็ดเต็มนี่ว่าเราจับไปเด็ดมาอะไรเด็ดเต็มสูบีโรเวบีโรเต็มหาระทีเอ็งเลี้ยมาด้วยลงจากวิทย์มูรีเลยไปบาร์เลยโอ้แต่แค่จริงๆเลยเนี่ยเนี่ยก็เลยมาเนี่ยเลยเนี่ยเลยจริงจริงสิพี่กันมีเจ๊ไปเลยไปรู้บอกว่ามาบาร์สิช่วยเลยไปรู้ยังบาร์แค่ดีสิไปรู้จริงจริงสิพี่มาอุ้งเล่าบอกเลยมาพี่อาเซียนนี่ไปรู้มาเพื่อมาพบว่าลาวานี่มาเลยล่ะมาได้ไอ้ตึกนี้เนี่ยตื่นเนาะเออครับเดี๋ยวมาตะนิดคว่ำเราไปสิดีเลยจ้ะมาเออเชียนๆแต่ลูกใส่ใหญ่น่ะเลยใจแต่คาจ้าลูกหนีกวนเลยเวทาจ้าพี่นอกมาพี่ๆๆเนี่ยลูกสอดตาป่ะจะจ้างเราแต่ตะนิดคว่ำชัวร์ป่ะบ่รู้อ๋อนี่แหละจริงๆเนาะดีแกเนี่ยดีญาติกว่าท้าจ๋าดีป่ะอะไรดีดีอ่ะยังใส่ใหญ่เนี่ยนอกเนี่ยชิ้นใส่มาก็มูกุบมหาศีอ๋อพงศ์ยิ่งจังแม่ชีเด็กขาจ้าเราลูลอรีบารีเลยมาพูดอย่างตัวลูเรายังติดใส่แต่ซาเดน่าลีดีแตนลีดีไปจ่ายอะไรเรามันเนสุพยาชิคูแตนลีจ่ายอะไรญาสุพยาชิคูแตนลีจ่ายอีจันเนี่ยเต็มที่เลยชิ้นพี่ก็เจ๊เนี่ยเลยสร้างไอเดียออกมาไอเดียเลยอ่ะอินบ่อืมอาม่าเนี่ยอุนิลาเนี่ยเนี่ยเราไต่เมนพี่รอสอบจ่าเราบ่ดีไซน์นี่บารีสวยนะบ่อไอว่าดีอินเจเนียร์เนี่ยไต่เมนบ่เนาะนะบ่อดีนี่นานๆคอนสตรัคชั่นอ่ะอาม่าเนี่ยเตะๆชาๆอาม่าจีจะปูซาบ่เออไอ้โหลမျိုးผิดชินาเลยပြောไอ้โหลสอดตาถ้าอาม่าอเมียนั้นบ่อาม่าปะทันโนบ่ารู้สุแล้วอเมียนั้นดีพยาแก่มาพยาแก่มาหยุดตาญาเด้6รอบก็อักซิเดนท์ဖြစ်ပြီးကြတဲ့อาม่าจ่ายี้မြေကြီးมาထိုင်လို့ညတော့ဒီခုံလေးနဲ့ပေါ့အမြင်နဲ့ပထမ်းရွတ်အဲ့လိုမျိုးပေါ့နောက်တစ်ခုကအမအဲ့ဖျားပန်းပွဲအဲ့လိုမညှို့အောင်ထားရတာပျော်တယ်ပေါ့ဟိုးတိုက်ခန်းချင်းချင်းလေးနဲ့နေရကြတဲ့အမနေရတဲ့နေရလေးကျင်းကျင်းပြီဖျားကန်းအမြဲကြဲကြဲပြီးတယ်ဒီအိမ်လေးစားဆောက်တော့လဲဖျားကန်းကိုဥတီပြီးနေရပေးပြီးမှကျန်တာနေရပေးပြီးစောက်တယ်76ကြောင်းလေးတို့ပြောပါဦး။အမကကအက်ဆီဒန့်ဖြစ်တာ။ကအက်ဆီဒန့်ဖြစ်တာကလွန်ခဲ့တဲ့6နှစ်ပေါ့။6နှစ်လောက်ကနေဖြစ်တာ။6နှစ်လောက်ကနေဖြစ်ပြီးတဲ့အချိန်ရဆာအမဒီပေါင်ညာဘက်ပေါင်က3ဘိုင်းကျိုးသွားတော့ဒီ3ဘိုင်းကျိုးသွားတဲ့6ရောက်ကိုသူကစတီချောင်းတစ်ခါတည်းရိုက်ထည့်လိုက်ရတာ။ရိုက်ထည့်လိုက်ရတော့အဲ့ဒီအချိန်ရဆာပြီးတော့အမအလိုဟောမလဲ။ဟိုအရန်လမ်းကြမ်းကြမ်းရှောက်လို့မရဘူး။ထောက်အရန်မြင့်နေစီးလို့မရဘူး။တန်းပြင်မှာအပြားနဲ့အောင်လို့ထိုင်လို့ကြာကြာထိုင်လို့မရဘူးပေါ့။အဲ့လိုမျိုးလေးတွေတော့ရှိတာပေါ့ဒါပေမဲ့အကျန်တဲ့အချိန်မှာတော့ကိုလူကောင်းပကတိပါပဲဒါအဲ့ CU ထားတဲ့အကြောင်းပေါ့ဒီကဒါပေါ်ဒါပေါ်ညီမလေးရေရွှေပေါ့နောက်တစ်ခုကဒီအကျောတွေအမတော်တော်ကြီးကိုလူကောင်းဖြစ်အောင်ပြန်ကူးခဲ့ရတာကိုကူးခဲ့ရတဲ့အခါကျတော့အဲ့လိုခါလိကြလူခါကျောညက်တာလေးတွေဒီစကူကနာတာလေးတွေအဲ့လိုလေးတွေတော့ရှိတာပေါ့အဲ့ဒါကြောင့်မလဲကိုကပူမောင်းခဲ့တယ်လားဟုတ်ဘူးဦးနေလားအဲ့တော့နောက်မှလည်းဘာလို့ဟုတ်ပြီ။ဟုတ်။ဒါထားလေးပြည်ညာနေတာလည်းပြောပြပါဦးမှာ။ဒါအမဒါဖျားရှိခိုးရင်အမြဲတမ်းပေါ့နော်။အမေတို့ကိုအမျှဝေတယ်။မနမိုးလင်းနာနဲ့ဖျားရှိခိုးပြီးတာနဲ့အမျှဝေတယ်။အခုဆိုအမေရောအမေအဖေဦးနေလာပေါ့။ဦးနေလာဆိုလေဒါပြောမယ်ဆိုရင်အမဘောမှာကျေးဇူးရှင်နဲ့မှာပါတယ်ပေါ့။လောကကြီးမှာကိုယ့်ကိုအခက်ခဲတွေ၊ကြက်တဲတွေ၊ဒုက္ခတွေကြားတဲ့ကနေပြီးတော့ကိုယ့်ကိုဆွဲထုတ်လာခဲ့တယ်၊ကယ်တင်လာခဲ့တယ်။အဲ့ဒီဟာတစ်ခုတည်းကအမရဲ့ဒီခေမုန်ကြီးဆယ်ပါးထဲမှာဝင်နေပေါ့ကျေးဇူးတင်တိုက်တဲ့ပုံကိုယ်ထဲမှာပါတဲ့အခါကျတော့အမဘယ်လိုဘဝမှာဘာအစ်စ်ချိုးတွေပဲဘယ်လိုပြောင်းပြောင်းဘာခက်ခဲတွေရှိရှိဘယ်လိုချိန်ကျက်စိတ်ဖြစ်ဖြစ်အမဥနေလာပုံလေးကိုအမဖះဆင်ရနေဘယ်တော့မှဖယ်မှာမဟုတ်ပါဘူးရလေးလားဩဒါအမအိမ်ကအကိုကြီးတီးတာအကိုကြီးကဝါသနာပါတယ်အရန်ဝါသနာပါတော့အကိုကြီးကအခုဆိုရင်မနဲ့အတူတူလာနေပြီးတာရောလာနေပြီးတဲ့အခါကျတော့အကိုကြီးကသူကသူတီးကျင်နေဆိုတော့အဲ့ဒါအိမ်မှာသူကိုယ်တိုင်လည်းတင်ရင်ကနေပြီးတော့သူကိုယ်တိုင်လည်းတီးပေါ့အိမ်မှာတီးလုံးတံမပြတ်ကြရတာပေါ့ညီမလေးရှေ့ဘက်ကဟိုရှေ့ရောက်ပစ္စည်းလေးလည်းပြန်ပြီးတော့ဟုတ်လာညီမလေးဒါအော်အဲ့ဒါလေးကအမကအမရဲ့ယောဂါဘာလဲဆိုအမအလူရှေ့ရောက်ပစ္စည်းလေးတွေဓပြားလေးတွေမြင်အကုန်ဝယ်စုတာအဓိကဖေဖေရဲ့စိုးမိုးမြစ်တာဓပြားအစားရှိတယ်ဟို
ลองๆกว่าดัดยาดีนะบรอชิมันเดมาพาชิมันเดมาโนยดัดยาดีอะสามาลุมยูลีดีชิฮาวซีลีดีสู้อะไรวะแต่มาป่าอะจังดาลีดีสู้ท่าอะลุมยูลีดีดีดาดัดโอเรดิโอลีดีบ่โหลว่าเรดิโอลีดีอะลุลีดีสู้ละวาดนาบาลูกูไล่สู้ละน้าอะลุปัสสันลีดีลีปัสสันโอคลีโหลว่าปัสสันฮองลีดีลูกูไล่สู้พัฒนาอุปาระอะมาดีดีฮาเลียเปเปตีเตียเนี่ยทุกคนเดบยาลีบ่เนาะดีเดบยาลีโอย่าแม่สรอกอะมาอะเตะลุยะพี่รอดีแลซวยพี่เวลาล่ะอะหลูนี่ดิบ่เปเปเนี่ยปัดตัดเดฮาลีดิซวยย่าย่าตะหลูนี่ดิติ้งทาตะปะเลยดีเดบยาก็อะมาชิยอดาบะหลอกจาบิเลยว่าหลอกบ่นะละเวหลอกตอชิกูนอกไปมาเปลี่ยนมียอโอ้ดีอ่ะเดี๋ยวซวยไล่อ่ะบ่อีบ่มาแล้วไอ้ลูกอเฟ่นำไปตุ่ยไล่อยู่ซาเนี่ยไล่ดีแล้วเปียซวยเนาะมาดีหน้าโหหน้าเก็บဖြစ်တဲ့เฉิงตรงอ่ะดิอเฟ่เนี่ยดีวิทุสาวดิอเฟ่ยิงได้วิทุดิวิดีโอคุยดิอกုံลงหน้าเก็บมาปาว่าดาปาว่าดาซะไอ้ลูกမျိုးไอ้บ่ข้าวมุ้ยหลั่นตัวတော့ไอ้ห่าชีดิจ่าละเฉิงมาไอ้วีดีโอดิอ่ะดีเทคดิอกုံเปียวจ่าเลยแล้วไอ้ลูกမျိုးบ่โหสาวอุดิอกုံเปียวจ่าตัวได้ป่ะเนาะชีดิยังจ่านี่ดิซะอะห่านี่กုံเป็ดซี้ตัวดาอีอายเลยอกูแล้วไอ้ลูกမျိုးบ่สาวอุดิดิเว้ยဖြစ်ๆตะปยาดิดิเว้ยဖြစ်ๆอมายาดาหลอกดิเปลี่ยนสู้ซ้อมนี่บาเลยโอเคพี่ทะเบียนนี่งาป้ายสั่นไล่ได้บ่ไอ้สิทธิ์นี่เนาะพี่รอล้วนน่ะบ่มะนี่อภิทะชินอ่ะรอนี่ทะเบียนไปจ่ายจ่ายดิกระสะขุยไปจ่ายจ่ายอภิตันจ่ายล้วนน่ะบ่เว้ยแต่ว่าเว้ยพี่ๆทายีอ่ะรอดิคันซ้าเฉจีอ่ะบ่รอมาเปียงเลยต่อไม่คันซ้าเฉจีบ่ฮู้ป่าวอเมียนะอภิตันจ่ายเนาะล้วนน่ะบ่เว้ยทีทะชินนี่อ่ะโหแต่ว่ามาโหพ้องแน่บ่ตัวละทะชินนี่บ่เนาะล่ะบ่ป่าวหลุดันซ้าอตีๆเนี่ยตะไสเนี่ยทะชินนี่ဖြစ်နေတယ်အခါကျတော့လေကိုလဲဒီတဲ့မှာပါတာပေါ့အာအချောင်းကိုရဲ့အချောင်းရဲ့ကိုအချောင်းကတငယ်ချင်းနေရဲ့ဆရာဆရာမတွေရဲ့အာဒီทะชินလေးကြတိုင်းကြတိုင်းလွမ်းနေဒီပုံလေးရလေအမ6ဒန်း6ဒန်းပဲရှိသေးတယ်เปเป้สุกายีตีมาถ่ายหลุดตรงอ่ะบงลีบ่อ่าต้ามีเนี่ยเปเป้อยู่ตั้วอยู่ล่ะเปเป้อ่ะจ้องอม่าอูจ้องตัดแต่เฉยมาเว้ยဖြစ်ๆตูเนี่ยอดุดูต้วยตั้วต้วยลาหลุดได้เฉยมาเว้ยป้อเนาะဖြစ်ๆเปเป้อ่ะอะลูเล็ดชียินบงทะเมอะลูမျိုးนี่เนี่ยเปเป้อ่ะอเมียวึกขายนะอะอ่อเฟ่อเฟ่อใจป้อเนาะอะลูลีเว่ยพี่รอตั้วตั้วจูဖြစ်ตาดาดาเปเป้เนี่ยโหร้องอ่ะปုံลีดิป้อไอ้ปုံลีดิเดมามาลีฎับปုံกู้โลยามเปုံลีดิป้ออม่าอะลูลีไล่ไล่กู้ดากูพี่ก็ติ้งท่าอ่ะอำมัดเตียบ่แล้วเราเรียนอยู่ว่าจ๋าเราขึ้นตู่ขึ้นผิดดิบักก็ไม่พ่นผิดปูญาม่าลีพ่นโลတော့ยาเลยพ่นโลยาเลยตัวมีดิบาริเนี่ยเตชะจอยยาล่ะอ๋อจอยยาได้คาจาตู่တော့ไม่พ่นผิดปูดาแม้ดาลีก็တော့ไอ้หลูมีไม่หลูได้คาจาတော့ลีคณะๆแห่เป็ดเตตู่อ๋อတော့ดาลีอ่ะอำมัดญี่ปุ่นก็อำมัดไอ้หลูแอนเตยังวาทนาป่าတော့ญี่ปุ่นอ่ะคัสโตเมอร์ลีเตียวก็อำมัดเสียตัวอเมรันปิสิเวเลยตู่อမျိုးသားอ่ะแลดิหลูปิสิดิสู่ซ้องวาราวาทนาป่าอ่ะเนี่ยမမအတွက်ဆိုပြီးတော့တင်မော့နဲ့အလူဘုံကြီးရိုက်ပြီးတော့တင်ပေးလိုက်တာဂျပန်ကနေပြီးတော့အာအမဒါလေးကိုအမျက်တနှုတ်ထားလာတာတီးတော့တီးလို့အာသူကနည်းနည်းတီးရတာတော့ခတ်တာပေါ့နော်ကိုကြီးဆိုလဲကိုကြီးကဟိုကနာဟာပဲတီးတယ်ဒါမတီးဘူးဒီဟာ6လောက်တီးနေနင်းရတယ်ငါဖိုက်ကြသွားလိမ့်မယ်တော့တော့တီးရတီးချက်မတီးအမမတီးတတ်ဘူးအမအဆိုတီးတဲ့ဝါသနာပါတာအမရဲ့ဝါသနာကဆိုပဲဆိုချင်တာမတီးချင်ဘူးအာတီးတာဆိုရင်အမစောင်းတီးတာတမျိုးပဲเนเน่ไจ่ตะบ่เนาะだใบแม้เปียนมะนุ้ยผิดตาไม่ดีผิดตาတော့จาบาบีနောက်ပိုင်းတော့ဒီအချိန်လေးရလာရင်တော့အိမ်နောက်တောင်းဝင်ဘာညာမရှိဘူးဆိုတော့အဲ့ဒါလေးကိုအချိန်ပေးပြီးတော့ပြန် train ပြန်မယ်ထင်ပါတယ်တပိုင်နိုင်နာဘူးကအစားကျူသီးရရင်မိမချင်ရရင်လေးနေပါစီကွေးဒီလိုမှမသိလို့ချစ်ခင်မိတယ်လေอ่ะအမပြင်းတွေอ่ะအမရဲ့တငယ်ချင်းအောင်ထွန်းဆန်သူကမိတ်ကပ်ပညာရှင်ပဲဒီတငယ်ချင်းရင်ချင်းမှုတက်ကသူကတငယ်ချင်းပေါ့အာတငယ်ချင်းပြင်းလင်းသွားတဲ့အချိန်မှာအဲ့ဒါသူ့ကိုပြင်ခိုင်းပြီးသူကိုယ်တိုင်ပြင်ပြီးတော့သူ့အဝတ်အစားနဲ့သူချုပ်ထားတဲ့အဝတ်အစားနဲ့သူကိုယ်တိုင်ရိုက်ပြီးလာ
อ่ะอมัตยาลีบ่เนาะตะเงินจีนไปเด้ปงลีแล้วก็อาคันลีจ๋าดามะนะฮะดามะอาคันดาหุบแบกก็มาสเตอร์ตัวหุบแบกก็เลยมาสเตอร์เบดรูมเลยดาเอ่เดบารีลายเองเนาะกูยีนี่เด้อะโลမျိုးบ่เนาะหุดีแบกก็อาคันลีอ่ะดาก็มีบ่จองลีบ่ดาเอกันบ่อะโลမျိုးอ้ายอาคันนี่พั่วมาทาวซะลีอม่าဟိုလူများများနေတာအမမကြိုက်ဘူးအေးအေးချမ်းချမ်းပဲနေရတာကြိုက်တော့အမအဲ့လိုမျိုးလေးပဲထားဖြစ်တာဒီဆောင်လေးကလည်းအဲ့လိုပဲအာရင်ချင်းမှုတက်ကသူကလေဆရာပေါ့ဆရာဦးဝင်းကျော်ရင်ချင်းမှုတက်ကသူကဆောင်းပညာရှင်ဆရာကြီးဦးဝင်းကျော်အာဆရာမတော်ပြုံးမြတ်ကြီးတီချာတို့ကအမကိုငငယ်လေးတည်းကဒီရင်ချင်းမှုတက်ကသူစတက်ခရီးကဆောင်းတင်ပေးခဲ့တာကိုအဲ့တင်ပေးခဲ့တော့ဒါဆရာတို့အမှတ်တရဆရာရဲ့တမိအိမ်မှာနောက်ပြီးတော့အနုပညာသမားကျောင်းအိမ်မှာ instrument ပစ္စည်းလေးတွေရှိကျင်တယ်ပေါ့။နောက်ကိုကမြန်မာဆန်ဆိုတော့မြန်မာမှုပစ္စည်းလေးတွေကြိုက်တယ်ပေါ့။အဲ့ခါကျဆရာကိုအတင်းပူဇော်ထားတာ။တီးရောတီးဖြစ်တယ်လားကျောင်းမှာ။မတီးဖြစ်ဘူးညီမလေးရဲ့။ဒါပေမဲ့ဟိုပေါ့အများရန်တော့ဆရာတို့နဲ့တော့အိမ်မှာအလိုအခါတော့တိုက်တာတော့ခါတော့တချင်းတွေပါတယ်နောက်တချင်းကြီးတွေပါတယ်တချင်းငန်တွေပါတယ်တိုက်တာပါညာတော့ဆရာတို့လာရင်တော့အမြဲတီးဖြစ်တာပေါ့။အမကတော့မတီးဖြစ်ဘူး။ကိုကထိုင်မဲဆိုဖြစ်တာများတယ်။อ๋อดีปงเลี้ยอะอภีเนี่ยอมีเนี่ยคงลงอ่ะปงเลี้ยป่ะอภีแลเปเปแลด่าပြောมั้ยဆိုရင်ด่าอสุรซาဖြစ်တဲ့အရွယ်လေးပေါ့မမေလဲอสุรซาဖြစ်တဲ့အရွယ်လေးအဲ့ဒါဟုတ်အမမာကမိဘမရှိတော့ဘူးအမအမေကိုလဲရှာကြွေးလိုက်ရတယ်ဖေကိုတော့ရှာမကြွေးလိုက်ရဘူးပေါ့အမေကဒါဖေဆုံးပြီးတဲ့အချိန်ရစာပြီးတော့အမအနုပညာနဲ့လှုပ်ကြွေးခဲ့ရတာဒီအချိန်မှာကိုပဆန်ရှာနိုင်တယ်ကိုမိဘကိုမတောင်းမတထားနိုင်ပြီဆိုတဲ့အချိန်မှာအမမိဘတွေကိုလှုပ်ကြွေးဖို့အမမှာမရှိတော့ဘူးလေဒီခါကျတော့ဒါရင်နာလေးတွေစီပြီးတော့အဲ့လိုမျိုးပဲထားပြတာပေါ့ကိုလှုပ်ပေးခြင်းတဲ့ဟာလေးတွေပေါ့အမကျတော့ဒါဘာနဲ့အညီမဆိုဘူးနဲ့ပို့ပြီးတော့ထူလေအမျိုးမျိုးတော့ပြောကြတာပဲပြောကြတာပဲဟိုအမဟိုအဲ့လိုနှစ်ခမ်းကတော့အမေနဲ့တူတယ်အသားကြီးအမေနဲ့တူတယ်ညိုတယ်ပေါ့နော်အသားညိုတယ်အဲဒါပေမဲ့အဲ့လိုနှာခေါင်းတို့မျက်လုံးတို့အဲ့လိုကရိယာတစားပလာကြတော့အဖေနဲ့နည်းနည်းအဖေနဲ့တူတယ်ပေါ့ဖက်ဆက်ပေါ့ကုမ္ပဏီတော့မှန်တဲ့သဘောဖက်ဆက်ပေါ့နော်အသွားတူတယ်အော်မျက်စိကောင်းတယ်အဒီကားလေးတွေ啊လေအမဝါသနာပါတာအဲ့လိုလေရှင်းတော့ပစ္စည်းလေးတွေလေဒါလေးတွေဆိုဒါကဟိုတော့တို့လေးဘင်းကားလေးတွေပေါ့ညီမလေး啊လေးဘင်းကားလေးတွေမာစတာချစ်လေးတွေဘိုက်ပူ39ဘိုက်ပူလေအဲ့လိုမျိုးလေးတွေပေါ့အဲ့ဒါလေးတွေဟန်မိတ်နဲ့ရောင်းတာအဲ့ဒါ Facebook မှာတွေ့တာ Facebook မှာတွေ့တော့အမအဲ့ဒါမနေနိုင်ဘူးလေကိုကတော့အဲ့လိုလက်မှုပညာပစ္စည်းလေးတွေကြိုက်တတ်တယ်ဟန်အန်တိတ်ပစ္စည်းလေးတွေကြိုက်တတ်တယ်ဆိုတော့အဲ့ဒါတခုကိုဘာလောက်ကြပဲတဲ့သိန်းနီးပါးလောက်ကြမယ်တဲ့အမအဲ့ဒါလေးတွေအတင်းစုပြီးတော့ဝယ်ပြီးတော့သိမ့်ထားတာကြိုက်လို့ဟုတ်ကဲ့ဒါဒီအိမ်လေးပေါ့ဒါကိုတော့ဘာလဲဒီစိတ်ချမ်းနေနေတယ်ဒီအိမ်လေးကအမအတွက်လုံခြုံရေးထွေးမှုတွေလည်းပေးပါတယ်အရင်တော့ကတော့အထီးကျန်ချင်းနေပေါ့နောက်ကျတော့လည်းစိတ်ကအေးချမ်းသွားတဲ့အချိန်မှာတော့လုံခြုံရေးထွေးမှုလေးပေးတယ်နောက်တစ်ခုကအမဒီအိမ်လေးမှာပဲဘာသာရေးတွေလုပ်ရင်ဇီဝရေးတွေလုပ်ရင်မိသားစုတွေနဲ့ပေါ့ပျော်ပျော်ပါပါအမဖြတ်ကျော်ဖို့အတွက်ပဲစိတ်ကူးထဲမှာထည့်ထားတာပေါ့စိတ်ကူးထဲမှာထည့်ထားတယ်နောက်ဒီအိမ်လေးကိုအမချစ်တယ်အခုအလိုမျိုးပေါ့တချို့ဝိုင်းပြီးတော့ပြောကြတဲ့အလိုမျိုးအမကွန်ဒိုပြောင်းမှလာပေါ့နော်တယောက်တည်းအလိုမျိုးနေပါနဲ့ပေါ့ဘယ်သူအကိုတွေလာနေပေးတာမှန်ပေမဲ့ပေါ့security ရှိတဲ့ကွန်ဒိုပြောင်းမှလာပေါ့ပြောင်းချင်တယ်ဒါပေမဲ့အမဒီအေးလေးနှမျောနေတာနှမျောနေတာဆိုကိုစိတ်ကြိုက်ဆောက်ခဲ့တာနောက်တစ်ထပ်တင်ဖို့ပါရည်ရွယ်ပြီးတော့အမအထက်ကိုအပေါ်ကိုအမြင့်ကြီးတင်ထားတာနောက်တစ်ထပ်ထပ်တင်မယ်ဆိုပြီးတော့အဲ့လိုမျိုးပေါ့အဲ့လိုစိတ်ကူးလေးနဲ့ကိုယ့်အကိုဆောက်ခဲ့တဲ့ဒူးတွေရတာအစားအရန်ကိုကိုခိုင်ခိုင်မာမာလုပ်ခဲ့တော့နှမျောနေတာပန်ရောင်းစင်ကြည့်ပါလေဒီအိမ်လေးကိုဒီအိမ်လေးကိုကြည့်လိုက်ရတဲ့ပရိသတ်တွေကဒီကနေဒီလိုလေးကျေးဇူးတင်တာပေါ့ဘာသာလေးတွေပြောကြအောင်အမဖြတ်သန်းနေရတဲ့ဘဝလေးရယ်အမရယ်နေတဲ့အိမ်လေးနဲ့ဒီအမအကြောင်းအရာလေးတွေပေါ့နော်ဒီစူဆောင်းထားတဲ့ဒီအမှတ်တရပစ္စည်းလေးတွေဒီဘာသာရေးအကြောင်းလေးတွေဒါလေးတွေကိုပရိသတ်တွေအနေနဲ့မြင်ရတဲ့အချိန်မှာစိတ်အပန်းပြေယုံဖြစ်တယ်ဆိုရင်မဲမချိနဲ့ပါပြီနားထောင်ရတဲ့မိသားစုတွေကြည့်ရှုကြတဲ့မိသားစုတွေစိတ်ပန်းပြေကြပါစေဖဖြစ်ကိုတတိယနေကြတဲ့မိသားစုတွေလည်းအလွမ်းပြေကြပါစေလို့ရှိရဆုမွန်ကောင်းတောင်းပါရယ်မေတ္တာလည်းပို့တာပါရယ်ဒီလိုခေတ်ဒီလိုကာလဒီလိုချိန်မှာကျွန်မမိသားစုတွေအားလုံးစိတ်ချမ်းသာကိုကျန်းမာစွာနဲ့
ยาอาลงกูเอาเมียนซาพี่จวนนายบีพี่เชิญซงซานารีเอาเมียนจ้าบาซีลูกชายสุดท้ายไปบาร์เลย